ܫܘܦܪܐ ܙܪܢܘܒܘܬ ܒܬ ܡܥܢܝܬ ܦܝܫܝܢܐ غلبة ܘܫܛܘܪܐ. ܟܠ ܚܕ ܡܢܘܟܘܢ ܫܩܠ ܫܘܦܐ ܝܬܒ، ܒܣܡܐ ܠܘܟܘܢ ܩܕ ܡܨܚ ܫܪܚ ܚܘܪܙܢ ܙܥܘܪܐ. Can you please sit down so we can start our program tonight? Okay. ܕܡܝܢܐ ܒܘ ܡܥܪܒܘܝܐ، ܐܘ ܕܡܝܢܐ ܒܘ ܡܕܢܚܝܐ، ܐܘ ܕܡܝܢܐ ܡܝܕ ܚܠܝܛܘ، ܡܝܕ ܚܠܝܛܘ. ܐܕܠܠܝܘ ܘܫܗܪܢܘ ܟܒܥܝܢܐ ܕܣܝܡܝܢܐ ܠܫܡܘ ܡܫܚܠܦܘ. ܒܘܚܐ ܡܘܬܘܪܐ ܟܠܝܗܝ ܚܘܚܐ. ܐܒܥܝܢܐ ܕܝܬܒܝܢܐ ܟܠܝܗܝ ܥܡ ܚܕܘܕܐ. ܡܪܐ ܒܥܒܕܚ ܡܢܕܝ ܫܚܠܦܐ، ܡܢܕܝ ܦܪܝܫܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܐܘ ܡܢ ܡܢܕܝܢ̈ܐ ܫܗܪ̈ܐ ܘܡܫܬܘܝܬ̈ܐ ܥܝܕܝ̈ܐ. ܐܕܝܘܡ ܡܪܐ ܒܥܒܕܚ ܗܕܟܐ، ܝܬܒܚ ܟܠܢ ܡܘܕܠܐ ܘܟܠ ܚܕ ܡܢܢ ܒܥܐ ܙܡܪ، ܟܐ ܡܨܐ ܙܡܪ، ܟܐ ܡܨܐ ܛܠܒ ܙܡܪܬܐ، ܐܚܢܝ ܡܨܚ ܡܚܚ ܠܗ، ܡܚܚ ܠܗ ܘܙܡܪܚ ܡܘܚܕܕܐ. ܝܥܢܝ ܬܘܝܐ ܐܚܢܝ ܐܡܪܚ ܠܗ ܒܡܥܪܒܝܐ ܟܠܗ ܝܠܗ ܙܡܪܬܐ ܣܘܪܬ، ܒܣ ܟܡܝܢܐ ܝܠܗ ܓܘܬܐ. ܝܥܢܝ ܐܕܝܘܡ ܟܣܝܡܝܢܐ ܓܘܬܐ. ܐܝܬ ܗܘܐ ܕܝ ܓܘܬܐ ܟܕܝܘ ܒܣܡܐ ܫܗܪܐ ܩܘܡܢܘ، لأنه ܝܢܐ ܩܝܐ ܟܠ ܚܕ ܟܪܘܚܢ ܙܘܡܪ ܡܝܕܐ. ܕܘܒܝܢܐ طبعا ܕܘܪܘ ܙܬܪܣܬܐ ܝܠܗ ضيفة ܕܟܠܢ ܡܝܠܪ ܘܠܘ ܚܕ ܪܘܚܢ ܙܘܡܪ. ܚܙܠܟܘܢ ܒܫ ܒܚܝܕܠܘܢ ܘܦܩܠܢ ܙܡܘܪܐ ܗܝܫܐ. ܚܕܡܠܢ ܙܡܪܝܢܐ ܙܡܝܪܘܬܐ ܕܫܡܘܥܘ، ܒܩܡܝܬܐ ܟܠܢ ܕܩܘܕܪܝܢܐ ܙܡܪܝܢܐ ܥܡܝܗܝ، ܘܒܬܪ ܟܬܠܢ ܚܒܪܝܢܐ ܣܬܥܡܝܢܐ ܒܩܡܝܬܐ ܩܘܪܒܢܘ ܕܡܘܚܝܢܐ ܩܘܫܟܦܘ، ܠܙܡܘܪܐ ܕܢ ܪܚܝܡܘ ܕܩܘܠܘ ܚܠܝܘ ܫܚܝܢܘ، ܫܟܪܝ ܝܘܣܦ ܕܟܬܝܒ ܠܗ ܥܡܝܢܐ. ܘܠܚܒܪܘ ܥܙܝܙܘ ܡܘܣܝܩܘܪܐ، ܘܠܘ ܗܝ ܟܘܡܪܘܢܐ ܡܝܙܘܢܘ ܠܡܩܢܩܢ ܠܝ ܒܣ ܝܠܗ ܡܘܣܝܩܘܪܐ ܦܟܪܝ ܓܪܣ. ܘܗܝ ܡܡܛܠܗ ܠܣܟܪܬܝܪܐ ܠܦܫ ܕܝܩܘ ܡܕܪܒܐ ܐܝ ܒܪܬܘ. ܐܝܬ ܫܘܬܦ̈ܐ ܫܡܥܝܬܘܢ ܐܕܝܘܡ ܐܨܘܬܐ ܫܦܝܪܐ ܕܟܬܠܗ ܥܠܘ ܟܡܐ. ܟܡܝܠܝ ܗܘܚܐ ܟܝܒܢ ܕܡܝܢܐ ܝܘܣܦ ܣܝܕܪ ܒܟܪ ܝܘܣܦ، ܝܘܣܦ ܓܪܣ. ܒܬܪ ܐܕܝܘܡ ܡܝܩܪ ܟܡܘܝܘ ܡܢ ܬܠܦܢ ܠܗ ܠܥܠܝܡܘ ܐܫܡܗ ܐܢܕܪܝܐܣ ܒܪ ܝܘܣܦ. ܝܐ ܡܢܝ ܥܠܝܡܐ. ܟܘܡܪ ܕܠܙܡܝ، ܕܠܙܡ ܚܘ ܥܝܘܢ ܘܟܝܡܝ ܡܥܘܢ ܚܘ ܒܕܝܘܩܘ. ܘܡܢܢ ܣܕ ܠܢܘܦܩ ܠܝ ܚܡܢܝ ܕܘܡܪ ܝܠܐ ܕܝܩܢܘ، ܘܡܪ ܕܪܚܡܬ ܝܥܢܝ ܡܡܛܢܘ ܕܝܩܢܘ ܦܠܢ، ܘܡܢܘ ܡܡܛܐ ܠܗ ܠܝ ܡܘܥܕܢܘ ܠܘܟ ܕܝܩܬ، ܫܡܥܢܘ ܕܝܩ ܘܠܐ ܙܥܘܪܘ ܕܝܩ. ܐܢܕܪܝܐܣ ܒܪ ܝܘܣܦ. ܢܘܩܫܐ ܕܝܘ ܥܡܝܢܐ، طبعا ܕܝܢܐ ܩܕ ܡܠܐ ܕܝܩܢܘ ܡܡܛܐ ܠܢ ܐܠܦܘ ܡܣܠܘܟܐ ܛܥܡܐ، ܡܠܐ ܡܡܛܐ ܠܢ ܦܠܢ ܘܦܠܢ ܡܕܘܢܢܝ ܦܠܓܐ ܕܝܕܢܐ. ܠܫܢ ܕܝܘܠܦ إنه ܬܥܒܘ ܒܩܡܝܬܐ. ܐܒܥܝܢܐ ܕܡܫܪܝܢܐ ܘܐܘܢܘ ܐܫܡܝ ܓܘܙܦ ܟܟܢܘ ܚܕ ܠܟܘܕܥܠ. ܐܘܢܘ ܕܘܢ ܗܘ ܩܫܐ ܕܕܠܠܝܘ، ܝܥܢܝ ܟܡܐ ܚܣܢܘ ܒܥܝܬܘ، ܟܡܐ ܥܝܬܘ ܐܪܟܐ. الله مبارك عليكم جماعة، ܕܡ ܗܡ ܒܝܕ ܦܬܚܬܘ. ܒܝܕ ܦܬܚܬܘ ܣܓܝܐ، ܝܥܢܝ. ܓܡܫܪܝܢܐ ܒܙܡܪܬܘ ܐܡܬܘܢܝܬܘ. ܟܒܥܝܢܐ ܕܣܝܡܝܢܐ ܙܡܪܬܘ ܐܡܬܘܢܝܬܘ ܡܫܪܐ ܠܗ ܐܘܪܡ ܒܟܡܘ ܡܝܠܐ، ܠܙܐ ܥܕܠܟ ܙܡܪܬ ܪܡܐ. ܡܫܪܐ ܠܗ ܒܟܡܘ ܡܝܠܐ ܐܡܬܘܢܝܐ، ܕܟܬܒܢܝ ܐܬܥܝܪ ܒܪ ܐܘܬܘܪ ܐܬܥܝܪ، ܘܚܙܝ ܠܥܠܡܘܟ ܡܘ ܢܗܝܪ. ܕܝܢܐ ܩܡ ܬܪܓܡ ܠܗ ܠܗܢܕܝ، ܠܐܢܓܠܝܙܝ، ܡܚܡܕ ܚܘ. ܚܘܠܝ ܐܘ ܓܢ ܬܪܓܡܘܝܐ ܝܠܗ ܠܣܘܝܕܝ ܢܩܐ. ܝܥܢܝ ܡܚܣܝܐ ܐܘ ܒܪܘܬ ܐܘܬܘܪ ܡܚܣ. ܘܚܙܝ ܐܘ ܥܡܐ ܡܘܩܐ ܡܢܘܪܘܝܐ ܐܚܢܢ ܐܝܟܘ ܦܝܫܝܢܐ. ܡܠܢ، طبعا ܝܥܢܝ. ܪܘܫ، ܒܪܘܢܐ ܕܐܬܘܪ ܪܘܫ ܘܚܙܝ ܥܠܡܐ ܟܡܐ ܒܗܪܢܐ. ܩܡܘ ܠܐ ܡܛܐ ܠܗ؟ ܡܘܚܐ ܡܠܢ ܐܕܝܘܡ ܠܝܬܘ ܫܦܪ ܕܡܫܪܝܢܐ ܒܐܗܐ ܙܡܪܬܐ ܕܡܠܦܢܢ، ܪܒܐ، ܡܠܦܢܐ ܢܥܡ ܦܐܝܩ، ܕܩܘܠܐ ܫܟܪܝ ܝܘܣܦ. ܫܪܝܢܐ ܒܣܡ ܠܗ. ܒܫܝܢܐ ܐܬܝܬܘܢ ܟܠܘܟܘܢ ܥܛܝܦ̈ܐ ܘܐܩܪ̈ܒܐ، ܘܛܠܒܢ ܟܘܫܘܪܐ ܓܘ Assyrian Confederation of Europe. ܛܠܒܢ ܟܘܫܘܪܐ ܒܦܪܚܢܬܘܟܘܢ، إن شاء الله، ܘܙܒܢܐ ܕܥܬܝܕ ܢܦܩ ܦܝܪܐ ܒܣܝܡܐ. ܫܘܪܝܢܐ ܩܕ ܐܙܠܝ ܠܐܣܛܢܒܘܠ ܢܝܢܘܣ ܩܚܘ. ܦܘܐܕ ܕܐܘܕ ܟܬܒ ܐܣܛܢܒܘܠ، ܛܠܒ ܠܗ ܡܢܝ ܐܡܪܝ ܠܗ ܓܢ ܡܠܚܢ̈ܐ. ܘܢܝܢܘܣ ܗܘܠܗ ܝܠܗ ܫܡܫܐ ܕܫܪܪܐ، ܘܦܘܐܕ ܡܠܚܢ ܗܘܐ ܠܗ ܬܡܐ ܐܣܛܢܒܘܠ، ܫܡܫܐ ܕܫܪܪܐ ܘܡܠܚܢ ܗܘܐ ܠܗ ܢܝܢܘܣ ܚܓܝ ܘܟܬܒ ܗܘܐ ܠܗ. ܫܡܫܐ ܕܫܪܪܐ. ܫܡܫܐ ܓܕܝܠܐ ܦܠܝܛ ܠܢ ܚܕܪܐ، ܬܪܝ ܬܠܢܝܬ̈ܐ ܗܘܐ ܠܗܘܢ ܚܕ. ܫܡܫܐ ܚܪܬܐ ܗܝܟ ܠܐ ܓܢܝܐ، ܦܬܐ ܕܡܘܚܒܬܝ ܚܒܝܬܐ. ܚܡܪܐ ܘܠܝܠܐ ܐܚܘܢܘ̈ܬܐ ܝܢܐ، ܫܘܦܪܐ ܕܣܝܦܪܬܝ ܕܬܠܬܐ. ܡܠܝ ܡܢ ܫܘܦܪܐ ܫܬܐ ܪܒܐ، ܗܠ ܩܝܕܡܬܐ ܡܢܗ ܦܝܫܐ. ܡܘ ܦܝܫ ܠܢ ܕܐܗܐ ܕܘܢܝܐ، ܫܒܘܩ ܡܢ ܬܪܝ ܠܒ̈ܐ ܚܘܒܢ̈ܐ ܘܐܪܒܥܐ ܐܬܘ̈ܬܐ ܬܝܡܢ̈ܐ، ܚܕ ܐܠܗܐ ܝܠܗ ܫܘܦܪܐ. ܝܕ ܩܠܡܐ ܕܙܒܢܐ ܟܬܒܚ ܩܨܬ ܚܘܒܢ ܡܪܙܐ ܕܝܡܐ، ܘܒܕܝܘܬܐ ܕܫܪܪܐ ܪܫܡܚ ܬܠܩܬܢ ܠܐ ܣܦܝܪܬܐ ܥܠ ܝܡܐ. ܙܪܩܐ ܫܡܫܐ، ܬܠܚ ܚܫܟܐ ܬܪܬܝ ܒܗܪܐ، ܐܝܢܐ ܫܡܫܝ ܗܝܟ ܠܐ ܓܢܝܐ، ܣܒܒ ܙܪܩܬܗ ܝܠܗ ܫܪܪܐ.